ໄໝສູງຄ່ະ ມື້ນີ້ເປັນວັນທີ 23 ເດືອນທັນວາ 3 ປີ 2026 ໃນຕອນນີ້ຂ່າວສາຍໝໍຂອມມີຂ່າວ ເຮີໝິນຊຶກຕົກ ຄົນໃນເຮືອຫຼຸເສັງສາຍໃຈທັງໝົດ. ເມື່ອວັນທີ 22 ເດືອນທັນວາ 3 ປີ 2026 ນີ້ ມີຂ່າວງາວອອກມາວ່າ ໄດ້ເກີດຂຶ້ນເປິງເປັນເພກຶ້ງກ້າງ ເຮີບິນເຮລິຄອບເຕີຊຶກຕົກໃນແມ່ນ້ຳທີ່ເມືອງກາຕາ ເມື່ອພ້ອງທີ່ມີລອງຝຶກຊຶກ. ລອງນີ້ເປັນກວ່າເມື່ອວັນທີ 22 ເດືອນທັນວາ 3 ທີ່ພົ້ນມານີ້ ເຖິງທີ່ເຮັດໃຫ້ຄົນອັນຢູ່ເໜືອເຮືອບິນທັງໝົດຫຼຸເສັງສາຍໃຈກວ່າ. ຜູ້ມີປຸນພອນເຂົາໄດ້ກໍວ່າເປັນຍ້ອນກອບວ່າມັນມີລອງຂ້ອງຄຳຕາງຝ່າຍເທັກນິກແນ່ອໍ. ຕາງຝ່າຍກາຕາ ແລະ ຕາງຕຸລະກີໄດ້ອອກມາລາດວ່າ ຄົນທີ່ອັນຫຼຸເສັງສາຍໃຈກວ່ານັ້ນ ເປັນເຈົ້າໜ້າທີ່ຊຶກກາຕາສີ່ກໍ, ຊຶກຕຸລະກີໜຶ່ງກໍ ແລະ ຝ່າຍເທັກນິກສອງກໍແນ່ອໍ. ເມື່ອຫຼຽວຕາງຝ່າຍຜູ້ມີປຸນພອນເຂົາໃນກໍໄດ້ຫາຂໍ້ມູນລອງຕາງລາຍຫົວຍ່ອຍຢຳມັນ ລອງທີ່ອັນໄດ້ເປັນກວ່າໃນປອກກຳໃນນະເນາະ ວ່າຍ້ອນກອບເປີຫັງແລະມັນເປັນເພກຶ້ງກ້າງ ຍ້ອນກອບເປີຫັງແລະມັນຕົກວ່າສັງວ່າ ເຊິ່ງໃນແນ່ອໍ. ຄາວຍາມສືບມາຄ່ະ ຫ້ອງການລອງຝ່າຍໃນເມືອງກາຕາໃນກໍໄດ້ອອກມາເປີນຜ່າວທຽງວ່າ ໄດ້ຄົບທົບຫັນຄັບໂຕຄົນອັນຫຼຸເສັງສາຍໃຈທັງໝົດແລ້ວເນາະ. ທັງເສັງທັງໝົດກໍໄດ້ເປັນຢູ່ເຈັດກໍ ຈັ່ງໃດຄ່ະ ອປຍ ກໍບອກລາດຂໍ້ຄວາມຂໍ້ຄວາມໝອງໃຈຈ້ອມລອງຕາງທີ່ອັນໄດ້ເກີດຂຶ້ນເປັນໃນປອກກຳໃນເສ ເຖິງທີ່ພໍມີຄົນຫຼຸເສັງສາຍໃຈກວ່າເປັນລອງໃຈອຳລີຈ້ອມຄົນໃນໜ້າຫໍຕໍ່ເຮືອນແຕ່ໃນນັ້ນແລ້ວຄ່ະ. ເປິງເປັນປອກກຳໃນໃນຂະນະ ຊ້ຳໄດ້ເກີດຂຶ້ນເປັນໃນພວງທີ່ອັນເງົາລາຍປອດວັນອອກກາງອຳນິມເຊົາຄ່ະເນາະ. ຈັ່ງໜັງທີ່ເຮົາຄາຮູ້ກັນຄ່ະນະ ຕາງປອດວັນອອກກາງໃນ ຕາງຝ່າຍອາເມລິກັນ ແລະ ຕາງອິດສະຣາເອລ ໄດ້ໂຮມກັນເສຍກໍເຂົ້າປຶດຕຶກໃສ່ອີຣານ ຈະເມື່ອວັນທີ 28 ເດືອນທັນວາ 2 ປີ 2026 ທີ່ພົ້ນມາ. ຕາງຝ່າຍອີຣານເຂົາໃນກໍໄດ້ມີລອງປຶດຢື້ຕອບແທນຄືນຄ່ະເນາະ ຢື້ໃສ່ທີ່ອິດສະຣາເອລ ແລະ ທັບປາງຊາວອາເມລິກັນ ອັນມີໄວ້ຢູ່ທີ່ເມືອງຮິມຮອມເຈີນັ້ນໃນອໍ. ຂໍ້ມູນຕອນນີ້ຄ່ະ ໄດ້ປີມາທີ່ຫ້ອງການຂ່າວ BBC ອອກໄວ້ຄ່ະ. ລຸກທີ່ຂ່າວງາວໂຫໃນເສແລ ກຳໃນເຮົາຄາມາຖອມດ້ວຍຂ່າວງາວທຽງຕອນໜຶ່ງຄ່ະ. ໃນໄດ້ກໍເປັນຂ່າວງາວຕາງປອດຕອນແລ່ນລິນໃນອໍ. ຊຶກໄທປຶດຢື້ຄົນຕໍ່ຢາ ທີ່ໄດ້ຢາທີ່ແລ່ນລິນໃຕ້ໄທ. ເມື່ອວັນທີ 20 ເດືອນທັນວາ 3 ປີ 2026 ເດືອນ 5 ໃໝ່ 3 ຄ່ຳ ປີໄທ 2120 ນີ້ ຊຶກໄທອັນອອກເລັບຢາມຈ້ອມແລ່ນລິນໃຕ້ໄທ ໃນພື້ນທີ່ວັນອະລຸໂນໄທ ປອກເອິງເມືອງໜ້າ ຈະເວັງກຽງລາວ ຈະຕອນກຽງໃໝ່ນັ້ນ ທົບຫັນຄົນໝອກ 25 ເຖິງ 30 ກໍ ໄປຢູ່ຈ້ອມໃນເຖີນ ແລະ ເຕອານເຂົ້າກວດທັດ ກ້ວຍຄົນເຈີນັ້ນຊ້ຳມີລອງປຶດຢື້ໃສ່ຊຶກໄທອ່ອນຕັ້ງ ແລະ ສອງຝ່າຍ ແລະ ມີລອງປຶດຢື້ກັນເຫິງໝອກ 5 ມະນິດເຈີໃນ. ວາຍເສສຽງກອງເຢັນກວ່າແລ້ວນັ້ນ ຝ່າຍຕາງຊຶກໄທຈັ່ງໄລ່ເຂົ້າກວດທັດໃນພື້ນທີ່ເສຍກໍທົບຫັນຖົງກໍ່ຈານ ອັນໃສ່ຢາມາໄວ້ທີ່ໃນມັນໃນ ໂຮມທັງໝົດກໍ 5,700,000 ເມັດ ແລະ ຄົນຕໍ່ສົ່ງຢາໄດ້ກໍຕັນປາຍລອດກວ່າວ່າໃນຄ່ະ. ຂໍ້ມູນຕອນນີ້ຄ່ະ ໄດ້ປີມາທີ່ຫ້ອງການຂ່າວໄຕ້ຟຣີດອມອອກໄວ້ຄ່ະ. ລຸກທີ່ຂ່າວງາວໂຫໃນເສ ກຳໃນເຮົາມາຖອມດ້ວຍຂ່າວງາວແທງຕອນໜຶ່ງໃນອໍ. ມາດ້ວຍສາຍງາຍເງົາລາຍທີ່ເມືອງໃຕ້ອີກໜຶ່ງ. ຮ້ານຂາຍຄຳທີ່ເມືອງຍອງ ຍາໂຈນເອົາຄຳກວ່າ 20 ກິບປາຍໃນຄ່ະ. ທີ່ເວັງເມືອງຍອງ ເມືອງໃຕ້ປອດອອກນັ້ນ ມີໂຈນຈຸ້ມໜຶ່ງເຂົ້າກວ່າໂຈນໃນຮ້ານຄຳເສ ຈັກເອົາຄຳປາກວ່ານ້ຳໜັກໃນ 20 ກິບວ່າໃນອໍ. ຄົນພື້ນທີ່ລາດວ່າ ເມື່ອວັນທີ 18 ເດືອນທັນວາ 3 ປີ 2026 ຍາມກາງໃນໝອກ 11 ໂມງເຄິ່ງ ມີຄົນສີ່ກໍຂີ່ກາຂາວສີດຳ ມາເກີດຄິມຮ້ານຄຳ ຕາສາມກໍເຂົ້າມາໃນຮ້ານຄຳ ຕາກໍໜຶ່ງໃນໄປ້ໄວ້ທີ່ໃນກາ ເຈີເຂົາສາມກໍ ຫົ້ມຕົ້ມໄວ້ໜ້າປ້າກອງເສ ເຂົ້າມາໃນຮ້ານເສຍ ຈາກໂຄດເອົາຄຳກວ່າ ໄລ່ຫັນຄືນໃນກ້ອງວົງຈອນ ກ້ອງ CC ແຄມເມຣາແທ້ ອົບຄວາມໄຕ້ຕໍ່ກັນວ່າ ຢິບກ້ອງກໍລົງຫຼຽນໄວ້ ອັບເດດຝຶກໄວ້ຕັ້ງເຫິງໃນເຍົາໃນອໍ. ເມື່ອໂຈນເຂົ້າມານັ້ນ ເຈົ້າຂອງຮ້ານຄຳຊ້ຳ ຕຶງມີຢູ່ໃນຮ້ານຂາຍແຄບເຕັນ ອັນມີຮິມຮອມຈຳກັນນັ້ນ ເຈົ້າຂອງຮ້ານໃນກໍແນດຮ້ອງສຽນວ່າ ຜູ້ລັກ ຜູ້ລັກ. ໂຈນເຈີນັ້ນເອົາກ້ອງງາເສຍອ້າງຢື້ມັນແລ ມັນກໍໄລ່ລຽນປາຍອອກກວ່າໃນຄະອໍ. ລັດໃນວ່າເຂົາເຂົ້າມາລຽດໄວນະ ເອົາກ້ອງຈັກເອົາຄຳເສ ລຽນອອກກວ່າກຳຫຼຽວ ຄົນແຕ່ອຳເຕີມາເຈັບ ໂຈນອອກກວ່າແລ້ວ ບໍລິຫານເຂົາຈັ່ງມາເຖິງເສ ກວດທັດຊັບເສ ປາຕັ້ງກ້ອງຖ່າຍ CCTV ກວດທັດໃນກ້ອງຖ່າຍວ່າສັງວ່າເຈີໃນໃນອໍ. ຄົນຮິມຮອມລາດວ່າ ເມື່ອວົງປົນມານັ້ນ ໄລ່ຫັນກ້າອັນໂຈນຂີ່ມານັ້ນ ມາເລັບຢູ່ຈ້ອມຮ້ານຂາຍຄຳ ຄາລາມວ່າເຕມາດ້ວຍສາຍງາຍເງົາລາຍມັນໄວ້ອ່ອນຕັ້ງຈັ່ງໃນອໍ. ທີ່ເມືອງຍອງໃນປີ 2025 ເຖິງ 2026 ໃນມີຄົນໂຈນເຂົ້າມາໂຈນສາມປອກ ໃຫ້ວ່າ 6 ເດືອນໄດ້ໜຶ່ງປອກ ມີລອງໂຈນກັນໃນອໍ. ຂໍ້ມູນຕອນນີ້ຂ້າໄດ້ໄປມາທີ່ຫ້ອງການຂ່າວເງົາຫາງສຽງໃຕ້ອອກໄວ້ໃນຂະນະ ຂ່າວເງົາໂຫໃນ ພີ່ນ້ອງຂ້າ ບາງເຈົ້າກໍຖືວ່າ ໂອ້ ເຮົາບໍ່ໄດ້ຖ່ອມກວ່າເຍົາໃນເນາະ. ອັນທີ່ຂ້າເຮົາເອົາມາເປີດແຜ່ປັນໃນແຕ່ກໍໃຄ່ຍ້ອນປັນຟັງເຖິງປັນພີ່ນ້ອງເຮົາຂະເນາະ. ເມື່ອດຽວໃນ ອີງເນີສາຍງາຍເງົາລາຍໂລກລົມຟ້າກໍອ່ຳນິມເຊົາເນາະ ຂັນນ້ຳມັນກໍກະ ຂັນກົນກໍກະ ຫາກິນລ້ຽງຕ້ອງກໍຫຍາບ ຄົນລັກຄົນໂຈນກໍລຽບເຕເຫຼີງເຮັດໃນອໍເນາະ ຫຼາຍທີ່ຫຼາຍຕາງຫຼາຍພື້ນທີ່ຂະ. ກຳນັ້ນແລ ຟັງສະຕິນຳໆໃນຫຼີເຫຼືອເສເປີເນາະຂະເນາະ ອຳວ່າສຽງລ້ານຄຳ ສຽງຂາຍໂຟນ ສຽງຂາຍຕັ້ງກິນຕັ້ງຢ້ຳ ສຽງອີ່ຫັງກໍເຍົາຂະ ປ້າເຈັມເຮົາຂາຍຫັງກໍເຍົາຂະນະ ຢູ່ໄວ້ທີ່ເຮືອນທີ່ເຢແລ ຈັ່ງໃດກໍຫຼຸດສະຕິເຍົາຂະ. ຕອນຕາພີ່ນ້ອງຂະ ທີ່ມີພໍ່ເຖົ້າແມ່ແກ່ຢູ່ເຮືອນແລ ຈັ່ງໃດກໍໃຫ້ໄດ້ຟັງຂະເນາະ. ເພາະວ່າເປັນໄລແຕ່ກໍບໍ່ພ້ອງທີ່ຢູ່ໄວ້ທີ່ໃນເຮືອນຮ່າງກ້ວຍແນ່ເນາະ ກາງຄືນສຽມວ່າກາງວັນສຽມວ່າ ອຶດພັກຕູເກີນກຳຫຼຽວ ບໍ່ພ້ອງທີ່ນອນລື ອຳນັ້ນກໍນັ່ງຖ່ອມຂ່າວຫ້າ ນັ່ງຕ້ວຍເຈິງຫ້າ ຕ້ວຍທີວີຫ້າ ສັງຫ້າແນ່ກໍອຶດພັກຕູ ຄັດຊໍມັນໄວ້ຕາເສແນ່ ຫຼີເຫຼືອເສເປີນເຍົາແນ່ຂະ. ບໍ່ວ່າເຮົາຂະເຕອອກກວ່າຫ້າ ອຳນັ້ນກໍລູກຫຼານຄົນທີ່ເຮືອນມາຫ້າແນ່ ເຮົາຂະຈັ່ງເປີດໃນຫຼີຂະເນາະ ຝຶກໃຫ້ເປັນຕັ້ງຍາມກວ່າມັນເຕລອດເພແນ່ຂະ. ອໍ ເໝືອນຈັ່ງໜັງ ບາງທີ່ບາງຕັ້ງ ບາງພື້ນທີ່ເພິ່ນກໍເຮັດນະຂະ ເພາະວ່າເພິ່ນເຂົ້າເຮືອນ ອຳນັ້ນເຂົ້າຄອງແນ່ ເພິ່ນເຕຄັດຊໍກຳຫຼຽວຂະ ອໍ ນະ. ເພາະວ່າເຮົາຂະຄັດຊໍອຶດພັກຕູກຳຫຼຽວແນ່ ມັນກໍເຕລອດເພນະເນາະ ຍ້ອນວ່າກະປານເມື່ອຫຼຽວແນ່ ເຮົາກໍຮູ້ວ່າຜູ້ໃດໃຜເປັນໃຜວ່າ ສັງວ່າເຮັດຈັ່ງໃດ ຟັງໄວ້ໃນຫຼີເຫຼືອເສເປີນແນ່ຂະເນາະ. ລູກທີ່ໃນເຫັນແລກຳໃນເຕຍ້ອນອ່ອນເອົາພີ່ນ້ອງຂະມາຕ້ວຍເງົາລາຍຂັນຄຳເມື່ອໃນອີກໜຶ່ງເນາະ. ຂັນຄຳທີ່ໃນເມືອງໄທວັນເມື່ອໃນ 1 ບາດໃນເປັນກວ່າກະຫືເຍົາເນາະ ແນ່ເນາະ. ພີ່ນ້ອງເຮົາຂະຖາມມາ ຂັນຄຳທີ່ໃນເມືອງເຮົາຂະລູກກະຫືເຍົາແນ່ຂະເນາະ. ເອົາ ລຽບໄດ້ເປັນ 90 ປາກຈຸດແນວຢູ່ ໃຜລະຮູ້ຈະລັດປັນອິນຂະ. ຂ້າຂັດໃຈຫາເວັບໄຊມັນຢູ່ກ້ວຍນະຂະ ຂ້າຫາມໄປຫາແນ່ໆ ຫັນເປັນເມືອເປັນປອກຈັ່ງນັ້ນກ້ວຍຂະ. ເພາະວ່າເປັນຂັນຄຳໄທແນ່ແດ່ກໍມັນໄດ້ມີໄວ້ເວັບໄຊກຳດຽວເນາະ ເຂົ້າຕ້ວຍເມື່ອໃດກໍໄດ້ຈັ່ງໃດຂະນີ້. ຂັນຄຳໄທຄຳແຕງ ເພາະວ່າເຮົາຂະມີເສກວ່າຂາຍ 1 ບາດໃນເຕຂາຍໄດ້ຢູ່ 70,250 ເພາະວ່າກໍຊື້ຊ້ຳເຕໄດ້ປັນຢູ່ 70,450. ຄຳຫາງເຄິງ ເພາະວ່າເຮົາຂະມີເສກວ່າຂາຍ 1 ບາດໃນເຕຂາຍໄດ້ຢູ່ 68,841 ເພາະວ່າກໍຊື້ຊ້ຳເຕໄດ້ປັນຢູ່ 71,250. ຂັນຄຳລົງຖຽງຂະເນາະ. ອໍ ຂະ ຍິນຊົມກູ່ກໍທີ່ຮັບຖອມປັນແຮງ ຍ້ອນໃຫ້ພີ່ນ້ອງເຮົາເຂົາຢູ່ດີກິນຫວານ ແລະ ລອດເພງກູ່ກໍຂະ. ອໍ ໄໝສູງຂະ.